འཆི་བདག་གཤིན་རྗེ་གི་བུ་ལོན། འཆི་བདག་གཤིན་རྗེ་གི་བུ་ལ་ཀམ་ནི་ནེང་ག་ཝག་ཙི་ཁའི་ཐུར་ཆོ་ནི་བུ་དོ་ན་མན་ཅ། ཇང་ག་ལོ་མང་སྟོང་ཕྲག་ཆོ་ནི་བུ་དོ་ན་མན་ཅ། ནེང་ག་རྒྱུ་ནོར་ལོངས་སྤྱོད་གསེར་དང་དངུལ་ཆོ་ནི་བུ་དོ་ན་མན་ཅ། ཁེ་ནུང་ཤི་ནི་ལ་ནམ་གླིང་ལ་ནེང་ག་ས་ཆོ་ནི་བུ་ནེང་ག་ས་མང་གི། ན་ཕའི་ཆོ་ནི་ལ་ན་ཕའི་མང་གི། ན་ཝག་ཙ་ཆོ་ནི་བུ་མིང་བཏགས་པ་ཐུར་ཤེ་གི་ལ་ཝག་ཙ་ད་ཕྲ་མ་ཁབ་རེ་ཆུ་མ་ཨོམ་ལ་སོར་པེ་ཀེ་ལེ་བཟའ་ཚང་། བཟའ་ཚང་སོར་པ་ཀམ་ནི་ཡ། ཐི་ནུང་ག་ཨའི་བ་ཆགས་པ་ཞེན་མ་ཧབ་ཐུར་སྐྱེ་ཅ། ཨོ་ཐ་ཇ་ཨ་མ་གི་ལ། ཨོ་ཐ་ཇ་ཝག་ཙ་གི་ལ། ཨོ་ཐ་ཇ་གཉེན་གྲོགས་གི་ལ། ཨོ་ཐ་ཇ་ཕའི་གི་ལ། ཨོ་ཐ་ཇ་རྒྱུ་ནོར་གི་ལ། མིན་ཆོ་ཅ་ཐག་ཀན་ཆུམ་ནི་ལ། རྒྱུ་ནོར་བུ་མ་ལ། ཝག་ཙ་བུ་མ་ལ། ཕ་མ་བུ་མ་ལ། ཨང་ར་མ་ལ། ཆུ་མ། རང་ཐུར་བརྟེན་སི་ནང་གི་པུ་ཤུ་ཨ་ད་བུ་ཨོ་ནི་དེ་ལེ་ཁེ་ལེ། མི་ཚེ་ཐུར་དཀའ་བ་སྤྱད་པ་གི་ཕའི་ཕི་བ་ནང་གི་ཕའི་ནང་གི་སྤང་ལེབ་ཐམ་ཐུར་བུ་ལེ་མན་ཅ་ན། མི་ཚེ་ཐུར་ནང་གི་རྒྱུ་ནོར་ལོངས་སྤྱོད་འབུམ་བྱེ་བ་དུང་ཕྱུར་ཨན་བསགས་པ་ཏི་རུ་ང་བུ་ལེ་མན་ཅ་ན། མི་ཚེ་ཐུར་ནང་གི་ཝག་ཙ་ག་དོན་ན་སྒྲུབ་པ་ཝག་ཙ་ཐུར་རང་ན་ཚིང་ཚིང་ཨུ་ཕེ་མན་ཅ་ན། མི་ཚེ་ཐུར་ནང་ག་གཉེན་གྲོགས་གི་ལ་ཆ་རོ་ཨན་ཨུ་ཕེ་ག་མ་ཀ་ན། རང་ཐུར་ཏེ་ཏི་ལ་ག་འོ་ཉག་ག་ཆ་རོ་ཧང་ཡ་ནི་ལ། དགེ་བ་གི་ལ་ན་བསོད་ནམས་བསགས་པ་ག་དགེ་བ། བསོད་ནམས་བསགས་པ་ག་དགེ་བ་ཆོ་ནི་ལ། འོ་ནི་གི་གནས་སྟངས་ཁའི་པོ། ཕིལམ་ག་བག་གི་ཡེ་ལ་མི་ཉག་ལ་ལག་གི་ནམ་སམ་ལག་གི་ལ་ཨ་ནི། ལག་གི་མང་གི་བསོད་ནམས་གི་ལ། བསོད་ནམས་ག་ཏེ་ནི་ནི་ལིག་པུ་ཐུར་ག། དོན་ན་ལིག་པུ་ཐུར་ག་ཤེག་ཨུ་བེ། འོ་ནི་ཤེག་པེ་ཁི་བ་ག་དྲབ་དྲི་ཁའི་པོ། ཨོ་མ་མ་ཕི་ནི་ལ། ན་མི་ཤི་མོ་ཕི་ལེབ་རང་མ་ཀ་ན། ནན་དམྱལ་བ་ནང་ག་ཀེན་ཆུམ་ནི་ཀེ་ལ་ཨ་པ་ག་ཐན་ཡིག་ཅོ་ཨ་ནི་ཐན་ཕི་ལེབ་རང་མ་ཀ་ན། ཨ་པ་ག་ཨ་མ་ག་ཇ་ཨ་མ་ག་ཇང་ཐ་སྐྱེ་བ་ལ་ཨ་ནི་ཐོ་ལ་དགེ་བ་སྒྲུབ་ཅོ་དང་ཨ་ནི་ཡོ་ལེ་ག་ད་ཡི་གུ་སྐྱེ་བེབ་རང་མ་ཀ་ན། ཡོ་ལེ་ག་ད་ཕོན་ཕི་ལེབ་རང་མ་ཀ་ན། ཡོ་ལེ་ག་ད་ནང་གི་སོང་བ་ཀུན་ཏུ་ནི་ཐ་ཡེ་པི་ག་བ་རང་མན་ཅ་ན། ནང་ག་སྐྱིད་སྡུག་ཤུ་ལེབ་རང་མན་ཅ་ན། ཨོ་མ་ཨའི་བ་ཏོ་ཟ་ལེ་མ་ནི་ལ་གདོང་མིན་ལ་ཀེ་ཕུན་ཟ་ནི་འགྲིག་པེ་ལ། རང་ག་སྐྱིད་སྡུག་ཆུ་ནི་ལ་མངའ་བདག་རིན་པོ་ཆེ་ད་ཨོམ་གོང་མ་བག་ག་ཞུ་ནི་བུ་འགྲིག་པེ་ལ། ཨོ་ག་ནི་བུ་སྐྱིད་སྡུག་གནང་མི་ག་གནང་ཆོག་ཆོག་ཅ། ཨོ་ཉ་ག་ཤེ་ཀིང་ན་ཡ་སྐྱིད་སྡུག་གནང་ཁན་མ་ཀ་ན། ལས་རྒྱུ་འབྲས་ཁའི་པོ་དྲང་པོ་གི་ལ་དྲང་པོ་གི་ལ། སངས་རྒྱས་ཀྱི་བུ་སངས་རྒྱས་སྟོང་རྒྱུ་ནི་བུ་ནང་ག་ལས་ག་རྒྱུ་འབྲས་ག་ཤེག་པོ་ཀམ་བཀག་ཁན་མ་ཀ་ན། བཀག་པེ་མར་བ་ན། ནང་གི་ལས་རྒྱུ་འབྲས་ད་ཁ་གནམ་མེད་ས་མེད་ག་ཙི་གུར་ཧི་ལི་ཁེ་ལེ། ནང་གི་ལས་རྒྱུ་འབྲས་སྡིག་པ་ཨ་ནི་རང་བུ་ནི་ཧང་ཆིན་ཆིན་ཨ་ནི་ལ། ནང་ག་ཐུག་མ་ཐ་ལ་ན། ནང་ག་ཨི་ཏི་ཨ་ནི་བུ་ཨོ་ཐ་གི། ནང་གི་ཁང་ཇི་ལ་ཐུར་ཤེ་བ་གི་ནི་བུ་ཨོ་ཐ་ཁའི་པོ་ཙུང་མི་ཙུང་ས་ར་ཆོ་ལེ་ལས་རྒྱུ་འབྲས་གི། འོ་ནི་ཨ་དེ་ཀེ་སྡིག་པ་ཧབ་ཐུར་སྤང་མི་རེ་པ་ཐུར་ནའི་བག་གི་སྤང་ཤོ་ན། དགེ་བ་ཧབ་ཐུར་སྒྲུབ་པའི་རེ་པ་ཐུར་སྒྲུབ་ཤོ་ན། དགེ་བ་སྒྲུབ་པའི་དང་ཏི་རུ་མ་ལ་ཨ་ནི། རྒྱུ་ནོར་མ་ལ་རོག་ཏི་ད་བུ་ཨ་ནི་ན་ཡི་མི་ལི་མ་ཁེ་ལེ་གི་ལ། རྒྱུ་ནོར་ཆོ་ནི་ལ་རང་ག་ཆོ་བ་ཁའི་པོ་སྒྲུབ་པའི་ཀེ་ལེ། ཆོ་ནི་གུམ་དང་དང་མ་བ་ཅས་པའི་མང་བ། འོ་ནི་ཡིན་ན་སེར་སྣ་གི་ལ། འོ་ཐ་གི་སོ་ད་ཕི་བ་མགུ་སྐོར་ཕི་བ། མ་པེ་རང་མ་བ་གི་ནི་ལ་རང་ག་ལུས་པོ་ཕི་བི་ནི་བུ་འགྲིག་པེ། དཀོན་མཆོག་གསུམ་ཇ་ལུས་པོ་པ་ནན་ཤི་ཨ་ནི་ཡང་ནི་བུ་འགྲིག་པེ། རི་ཏེ་མེ་ཏོག་ཏེ་མཐོང་ནི་འོ་ཐ་ཤི་ཨ་ནི། ཇང་ལ་བསོད་ནམས་མན་ཅ་ནང་གི་འོ་ཐ་ཤི་ན་ཇང་བུ་ཚོགས་རྫོགས་ཅོ་ན་ནི་བསོད་ནམས་བསགས་ཅོ་ན། སྔོན་ཐུར་མཐོང་ནི་བུ་རི་ཐུར་མཐོང་ནི་བུ་ཕི་བི་ན་ལེ། རྩྭ་ཐུར་ག་རྩྭ་སང་མོ་ཐུར་ཆག་པ་ཅོས་ནི་མི་དིར་ནི་ཡ་ཤི་ན་ནི་དཀར་མིན་འོ་ནི་ལྟ་བུ་མཐོང་ནི་བུ་འགྲིག་པེ། ནི་སངས་རྒྱས་དང་བྱང་ཆུབ་སེམས་དཔའ་བག་གི་ཨའི་བ་ཐ་མཆོད་པ་འབུམ་མན་ཕི་ཅ། རོག་ཏེ་བག་གི་མ་ཤེས་ལ། རོག་ཏེ་བ་མ་ཤེས་ནི་ཧ་ལེ་ཨའི་བ་སེམས་ཅན་གི་ལམ་ཨའི་བ་བསོད་ནམས་བསགས་པེ་ཁེ་ལེ། རོག་ཏེ་བ་ད་ཧང་ར་མ་ག་བསོད་ནམས་བསགས་ཆུ་མ། ཧང་ཨ་ནི་བོ་པེ་ཨ་ནི་ལ་ཨའི་ཏེན་རྒྱལ་པོ་ལྟ་བུ་ཐུར་ག་ཆ་ནི་ཐུར་བུན་དི་ནི་ལ་རྒྱལ་པོ་ཧང་ར་མ་བ་ག་ཆ་ནི་བུ་བ་མན་ཅ་མང་གི། རང་ག་དོན་ན་སྒྲུབ་པའི་ག་དོན་ག་ཆ་ནི་བུན་ཅ། འོ་ནི་ལྟ་བུ་གི་ལ་པེ་ཨ་ནི་ལ། འོ་ནི་ཨ་དེ་ཀེ་ཨོ་མ་ཨ་ཡི་མི་ལུས་རིན་པོ་ཆེ་མྱོང་པ་ཀམ་ནི་བུ་ནི་ཨའི་བ་ཆོ་ལེ་མ་བ་འཆི་བ་མི་རྟག་པ་གི་འོ་ནི་ལྟ་བུ་བུ་ལེ་ན། ནའི་བ་འོ་ནི་ཨ་དེ་ཀེ་ཨ་མེ་བསམ་མེད་སེམས་ག་དིང་གེ་རང་མི་ལེ་ཁེ་ལེ། འཆི་བ་མི་རྟག་པ་གི་བུ་ལ་ཀམ་ནི་རང་གི་ཨོ་ཅིན་ཅིན་དེ་ལེ་མ་ཀ་ན་རང་ག་རང་དབང་མན་ཅ་ན། རང་གི་ལས་རྒྱུ་འབྲས་ལས་ཧང་བསགས་པ་མ། ལས་ནི་གྲིབ་མ་བཞིན་དུ་རྗེས་སུ་འབྲང་ཨ་ནི་གསུངས་མ་ལྟ་བུ། ལས་ཁེ་པོ་རང་ག་ཡོང་ལྟ་བུ་རང་ག་ཚིང་ཚིང་དང་མོ་ཕེ། ལས་ད་ཁན་སྡིག་པ་ཐུར་དང་དགེ་བ་ཐུར་ཅ། སྡིག་པ་བསགས་ནི་ལ་ངན་སོང་གསུམ་ག་སྐྱེ་ནི་ནི་རང་ག་སྡུག་བསྔལ་མྱོང་པེ། དགེ་བ་སྒྲུབ་ནི་ལ་མཐོ་རིས་ག་བདེ་བ་མྱོང་པེ། སངས་རྒྱས་མྱོང་པེ། ག་རྒྱུ་ག་དགེ་བ་གི་ལ། ལིག་པུ་གི་ལིག་པུ་ག་མྱོང་པེ། ཅ་མོ་གི་ཅ་མོ་ག་མྱོང་པེ། ཨོ་ཉེ་ཁ་ཀུ་ལུགས་སྲོལ་གི་ལ། དོང་ད་ནི་རང་གི་སྔོན་གཙང་ཆོ་བ་ཐུར་ཟུ་ཆོ་བ་ཐུར་ཡམ་ནི་ལ་བཙུགས་ནི་ལ་ཟུ་ཆོ་བ་ག་ཤིང་རང་ལིག་པེ། ཟུ་མ་བ་ཐུར་ལིག་རང་གི་ཆེ་བ་གི་ནི་ལ་ཟུ་མ་བ་ཁ་ཀུ་ར་ལིག་པེ། རང་གི་ཧ་ང་བ་ཐུར་གི་ལ། ནི་ཨོ་ཉ་དེ་གི་ཨོ་ཉ་སྐྱེ་དེ་གི་ལ། ནི་ལས་རྒྱུ་འབྲས་ག་ཚིང་ཚིང་དེ་དེ་གི་ལ། འཁོར་བ་ནང་ག་མ་གཏོགས་བྲ་ཐུར་ག་གུམ་ཆེ་རེ་བྲང་མན་ཅ། ཨོ་ཐུར་ག་ཅང་ཐ་ག་ཤི་བ་ཐུར་འཁོར་བ་ནང་ག་མ་སྐྱེ་ལ་ཡ་ནི་ཅང་ཟུར་ཐུར་ག་གུམ་ཆེ་རེ་ག་མན་ཅ་ན། ཡང་ནི་ལ་ན་དམྱལ་བ་སྐྱེ་ལེ་ཁེ་ལེ། ཡང་ཡི་དྭགས་ག་སྐྱེ་ལེ་ཁེ་ལེ། ཡང་ནི་ལ་སེམས་ཅན་པ་ག་དུད་འགྲོ་སེམས་ཅན་ག་སྐྱེ་ལེ་ཁེ་ལེ། ཡང་ནི་ལ་ལྷ་ག་སྐྱེ་ལེ་ཁེ་ལེ། ཡང་ན་མི་གི་སྐྱེ་ལེ་ཁེ་ལེ། ནི་ཨོ་ཉ་ནང་ག་སྐྱེ་ནི་ལ་ཨོམ་ཆང་རང་སོ་སོ་ཅ་ནང་ག་ལ། སེམས་ཅན་པ་ག་རང་རང་སོ་སོ། སེམས་ཅན་ལེ་ལ་དུད་འགྲོ་སེམས་ཅན་ག་ཚ་བང་ཁུ་ག་སྡུག་ནི། ཚ་བང་ག་རོག་ཏེ་གི་ཙུང་ཟ་ནི་ཧབ་ཏུ་ད་ལ། རོག་ཏེ་སྐྱེ་ཁན་ཧབ་ཏུ་ལ། ཨོ་ཉ་ལྟ་བུ་ལ། སོང་བ་གི་ནི་པྲུས་ཀིན་ཨོ་ཅ། ཚ་བང་ལ་མར་ནི་མི་ཚེ་ཐུར། སྡུག་བསྔལ་མྱོང་ཟ་ལེ་མ་ཇ་མེ་མ། དབང་ཆུང་པོ། རོག་ཏེ་ཧང་ཨ་ནི་བུ་རོག་ཏེ་གི་མར་བ། དབང་ཨོ་ཉ་ལྟ་བུ་ཅ་མེ། ཨོ་ལ་བ་ཆ་མཉམ་ར་བསོད་ནམས་བསགས་པ་ག་གི་ལ་ན། ནི་བསོད་ནམས་གནམ་མེད་ས་མེད་བསགས་པ་ཁེ་ལེ། ཨོ་ཉ་ཨ་དེ་གི་ཨོ་མ་མི་ལུས་རིན་པོ་ཆེ་མྱོང་པའི་གང་ག་ནེ་བ་གི་རང་ག་རང་ག་ཏང་ཤ་ཚ་ལེ་ཁེ་ལེ། རང་གི་མ་སྒྲུབ་ནི་ལ་རོག་ཏེ་གི་ན་ཏང་དགེ་བ་སྒྲུབ་ནི་ནེ་ག་བི་ལེ་མན་ཅ། སྡིག་པ་བསགས་ནི་ན་བོང་མེ་མན་ཅ། དགེ་བ་བོ་རང་གི་སྒྲུབ་ག་དགེ་བ་ཁེ་བོ་རང་ག་གི་ལ། སྡིག་པ་བོ་རང་གི་ཨ་ནི་ལ་རང་ག་ཏང་གི་ལ། སྡིག་པ་ཨ་ཁང་རོག་ཏེ་སྡིག་པ་ཨ་ཁང་རང་ང་ལེ་བོ་མན་ཅ་ཆི་ལི་བོ་མན་ཅ། དགེ་བ་བོ་རོག་ཏེ་ཨ་ཁང་ཁེ་བོ་རང་གི་ང་ལེ་བོ་མན་ཅ་ཆི་ལི་བོ་མན་ཅ། རོག་ཏེ་ཨ་ཁང་ཁེ་བོ་ཧང་ཅ་ཡ་ནི་ལ་རོག་ཏེ་དགེ་བ་སྒྲུབ་ནི་ལ་རང་གི་སེམས་ཉེ་རང་ནི་ལ་ཨོ་ལ་རང་མྱོང་པེ་ཨོ་ལ་ཐུར་ཤི་གི་ལ། ཨོ་ཉ་དེ་གི་ཨོམ་ཐ་ཀང་ལུང་ག་བཤད་གྲྭ་ནང་ག་ནི་ནའི་བ་དབྱར་གནས་ག་སྦྱིན་བདག་ཨ་ནི་ཨོ་ཉ་གི་ཏེ་ནི་ནའི་བ་ཚེ་ད་ལྟ་བོ་རྐྱེན་བར་ཆད་ཐམས་ཅད་ཞི་ནི། རང་ག་ནི་བཟའ་ཚང་རང་ག་བག་ཚ་ཨ་ནི་གཉེན་གྲོགས་ཕ་མ་ཧབ་ཏུ་རང་འོ་བེ་མེ། ཨོ་ཉ་ཐམས་ཅད་འགལ་རྐྱེན་བར་ཆད་ཞི་ནི་བསམ་པའི་དོན་ཐམས་ཅད་འགྲུབ་པའི་དང་། ནི་རང་ནི་ཨོ་ཉ་གི་ཏེ་ནི་ཚེ་ཕྱི་མ་བོ་ནའི་བ་ནི་བར་དོ་འཁྲུལ་སྣང་ག་སྡུག་བསྔལ་དངངས་སྐྲག་ག་སྡུག་བསྔལ་འཇིགས་སྐྲག་ག་སྡུག་བསྔལ་མ་མྱོང་པ་བར་དོ་བོ་བར་དོ་མ་ཆ་མ་ཨ་ནི་ནི་འཕགས་པ་སྤྱན་རས་གཟིགས་དང་མགོན་པོ་འོད་དཔག་མེད་དང་ཨོ་རྒྱན་གྱི་སློབ་དཔོན་ཆེན་པོ་གུ་རུ་རིན་པོ་ཆེ་རོག་ཏེ་བ་གི་ཐུགས་རྗེ་བྱིན་རླབས་ག་བརྟེན་ནི་སྐྱེ་བ་རིལ་པོ་ཐུར་ག་བླངས་ནི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་རི་བོ་པོ་ཏ་ལ་ཡི་ཞིང་ཁམས། ཡང་ན་ཟངས་མདོག་དཔལ་རིའི་ཞིང་ཁམས། ཡང་ན་ནི་རྒྱལ་བ་རིགས་ལྔ་ག་ཞིང་ཁམས་ཨོ་ག་སྐྱེ་ནི་ཐུར་ག་སྐྱེ་ནི། ཨོབ་ཐུར་ག་སྐྱེ་ལེ་མ་ཉན་གོ་སོང་ངོ་ལུས་ཆོས་དར་བ་ག་རྒྱལ་ཁབ་ནང་ག་སྐྱེ་ནི། ཏེ་སངས་རྒྱས་ག་ཆོས་སྒྲུབ་ནི་རང་གི་ཆོས་མཐར་ཕྱིན་ནི་འཁོར་བའི་སྡུག་བསྔལ་ཐམས་ཅད་སྤང་ནི། ནམ་ཐུར་སངས་རྒྱས་ཤཱཀྱ་ཐུབ་པ་དང་གུ་རུ་རིན་པོ་ཆེ་ཞབས་དྲུང་རིན་པོ་ཆེ་ལ་སོགས་པ་རོག་ཏེ་བ་ཧང་ཏེན་དེ་བ་ལ་ཨོ་ཉ་ལྟ་བུ་ཨའི་བ་བོ་ཨོ་ཉ་ལྟ་བུ་དེ་ལེ་ག་ནེ་བ་གི་སྨོན་ལམ་བཏབ་པའི་ཁེ་ལེ། ཨའི་འབྲུག་རྒྱལ་ཁབ་ཁའི་པོ་གནམ་མེད་ས་མེད་ག་ཁ་ཆེ་ལུགས་ནི་རྩ་ཆེ་ལུགས་གི་ལ། ནི་ཨའི་ཏིང་འབྲུག་རྒྱལ་ཁབ་ཁའི་པོ་ཉམས་དེ་ནི་ལ། ཨའི་འབྲུག་རྒྱལ་ཁབ་ཁའི་པོ་མི་སེར་བ་གི་ཧ་མ་གོ་ནི་ལ། ནི་ཨའི་བ་ནི་རྒྱལ་ཁབ་མ་ནི་ལ་ནི་ཨའི་བ་མན་ཅ་ནི། ནི་སྐྱིད་པོ་ཆོ་ལེ་མན་ཅ་ནི། པེ་ཨ་ནི་ལ་ཇ་ག་རི་ཅ་ཡེ་པི་མ་གཏོགས་ཅི་ག་རི་ལམ་མན་ཅ་ནི། ན་ག་རི་ཨོ་ག་ཕི་ལེ་ག་རི་ལམ་མ་ནི་ལ། ཕི་ལེ་མོ། ག་རི་ལམ་མ་ནི་མོ་ག་རི་དང་ངོ་ནི། དང་མེ་མོ། དང་མེ་རེ་དུ་མོ། ག་རི་ལམ་མ་ནི་མོ་ག་རི་དང་མེ་རེ་དུ་མོ། མར་མ་ནི། འོ་ཡིན་པ་སི་རྒྱལ་ཁབ་ཀྱི་གཏོང་གི་མ་ནི་ལ། ནང་གི་རྒྱུ་ནོར་ལོངས་སྤྱོད་ཧ་ལེ། དོན་ན་མ་ལ་མེ། ཡང་ཡིན་ད་བུ་གི་ལ། ཡང་ཉ་དེ་གི་ནའི་བ་ཆ་མཉམ་གི་ལ་བསམ་པ་གི་ལ་ན། ནའི་ནང་མི་ཅེ་ནང་ནང་ག་ཅི་ནི་རང་ག་ཕ་མ་སྤུན་ཆ་གི་ནི་བུ་བཟའ་ཚང་གི་ནི་བུ། ཕྱི་བག་ཚ་མི་བག་ཚ་མ་འགྲིག་པ་ཁེ། ཨོ་ས་སེམས་རང་གི་ལ་ན། ཨོ་ས་སེམས་ངན་པ་གི་དུར་གི་འགྲིག་པ་དང་མ་འགྲིག་པ། ཨོ་ས་ཐུང་ག་ཤོ་ནུ་བ་གི་ལ། ཨོ་ཉ་དེ་གི་བསམ་པ་ཁེ་གནམ་མེད་ས་མེད་བཅོས་སུ་ཁེ་ལེ། བསམ་པ་གི་གནམ་མེད་ས་མེད་རང་གི་བསམ་པ་རང་མ་བསྟེན་ནི་ལ། དམྱལ་བ་བི་ཁན་ཨོ་ས་གི་བསམ་པ་གི་ལ་ན། རོག་ཏེ་སངས་རྒྱས་སྟོང་ཕྲག་གཉིས་བྱོན་མ་གི་ལ་འཛམ་བུ་གླིང་ནང་ག། བླ་མ་ཧབ་ཏུར་བྱོན་མ་ཅ། བྱོན་ནི་རོག་ཏེ་བ་ཆ་མཉམ་མཐོ་རིས་ཞིང་ཁམས་སངས་རྒྱས་ནི་བྱོན་ནི་བོ་ཨའི་བ་འཁོར་བ་ནང་ག་ཆོ་ག་ཁེ་པོ་རང་ག་བྱོན་གི་ལ་ན། རང་ག་བྱོན། རོག་ཏེ་ངམ་ཁེ་པོ་ཐོག་ལ་མཐོང་མི་མཐོང་ས་ར་ཅ། ངམ་མཐོང་མི་ཆོ་ནི་བོ་རང་མིང་ཙུམ་ཆོ་ག་སོང་གི་བ་ལ། ནི་ངམ་གི་ཧ་ལེ་ནི་དོ་ན་ར་མ། འོ་ཉ་ལྟ་བུ་གི་ལ་སངས་རྒྱས་དང་བྱང་ཆུབ་སེམས་དཔའ་ག་ཐུགས་རྗེ་ཁེ་པོ་གཟིགས་པའི་གཟིགས་ས་ར་ཅ། རང་གི་དད་པ་མ་བ་གི་ལ། འོ་ཉ་དེ་གི་དད་པ་སྐྱེ་བའི་ཁེ་ལེ། ནེ་བ་གི་བསམ་པ་བཟང་པོའི་ཁེ་ལེ་ན་དུ་མོ། བསམ་པ་ཅོ་ཁ་ཕི་ན། བསམ་པ་ཅོ་ཁ་ཕི་ནི་ལ། ཚེ་ད་ལྟ་ག་ལམ་འགྲོ་གོ་ཐ་གོ་བེ། རོག་ཏེ་ག་ངན་པ་མི་ཆོ་ནི་ལ་རང་ག་ལམ་འགྲོ་མང་ག། ནི་སངས་རྒྱས་ཐམས་ཅད་སེམས་ཅན་ག་དོན་མཛད་ནི་རོག་ཏེ་སངས་རྒྱས་ཡི་བྱོན་མ། ཨའི་བ་རང་ག་དོན་ཧ་ཅ་ཨ་ནི་ཨོ་ཉ་ར་ལུས་པ། གི་ལ་མེ། ནི་ཨོ་ཉ་ལྟ་བུ་གི་ལ། ནའི་བ་ཆ་མཉམ་གི་ལ་བསམ་པ་བཟང་པོ། ལྟ་བུ་ན་བུ་རང་བཛྲ་གུ་རུ་དང་མ་ཎི་ཧང་དྲག་དྲག་བགྲང་ཤོག། ཨའི་འཇིག་རྟེན་པ་གི་ཨོབ་ཐུར་གི་འགྲིག་པས། མ་ཎི་དང་བཛྲ་གུ་རུ་བགྲང་ནི་ལ། མ་ཎི་བགྲང་ཏུ་མོ་བཛྲ་གུ་རུ་བགྲང་ཏུ་མོ་ཨི་བི་རྩ་ཆེ་དུ་མོ། ཨི་བི་ཆེ་དུ་མོ་རོག་ཅིང་ངག་པ་ཨི་བི་ཐན་ཅ་མོ་ཨ་ནི་ནའི་མི་ལེ་ར་མང་པ་ན། རྒན་མོ་འོད་དཔག་མེད་ག་སྤྲུལ་པ་ག་བོ་ནི་འཕགས་པ་སྤྱན་རས་གཟིགས་ཀྱི་ལ། དེར་ནི་ཨོ་ཉེ་གི་འཛམ་གླིང་འགྲོ་བའི་སེམས་ཅན་གྱི་དོན་གྱི་གུ་རུ་རིན་པོ་ཆེ་ཨ་ནི་སྤྲུལ་པ་གི་ལ། གུ་རུ་རིན་པོ་ཆེ་ག་སྤྲུལ་པ་ག་བོ་ཞབས་དྲུང་རིན་པོ་ཆེ་གི་ལ། ཨོ་ཉེ་བླ་མ་པ་སེམས་ཅན་གྱི་དོན་གྱི་ཨའི་བ་ག་དོན་གྱི་སྤྲུལ་ནི་སྤྲུལ་ནི་བརྗོད་པ་ཞུ་གི་ལ། དཔེ་ཨ་ནི་ལ་ངམ་ཐུང་ག་ངམ་ལ་ཉིང་ངམ་ཁའི་པོ་ཡོད་ལ་རི་ནང་ག་ཐོང་མ་གི་ལ། རི་ནང་ག་ཐོང་ཡོང་ཁའི་པོ་ཐོ་ལ་ངམ་ཐུང་ག་ཆོ་ག་ཁའི་པོ་གི་ལ། རི་ནང་ག་ཆོ་ག་ཁའི་པོ་ཨོམ་ཆང་ར་རང་གི་མེ་ལོང་དུར་པག་གོ་ཉེ་ལ་མེ་ལོང་ནང་ག་ཐོང་མེ། འོ་ཉེ་ལྟ་བུ་མེ་ལོང་ནང་ག་ཆོང་མོ་ཐོང་མ་ལྟ་བུ་དཔེ་འོ་ཉེ་ལྟ་བུ་གི་ལ་སངས་རྒྱས་དང་བྱང་ཆུབ་སེམས་དཔའ་པ། འོ་ཉེ་པ་སོ་སོ་སོ་སྤྲུལ་པའི་གི་རང་རང་སེམས་ཅན་གྱི་འགྲོ་དོན་མཛད་ནི་སོ་སོ་སོ་འགྱོ་མ་གི་ལ་ནེ་བ་གི་དད་པ་རྩེ་གཅིག་ཏུ་སྐྱེ་ནི་སྨོན་ལམ་བཏབ་ནི་གསོལ་བ་བཏབ་ནི་མ་ཎི་དང་བཛྲ་གུ་རུ་ཧང་དྲ་བགྲང་ཤོ་ན་དུ་མོ།